पुण्याङ्गमतीर्थो गोत्रस्य सालस्य गोत्रस्य श्रीमानसे मन्नत नाम बालकस्य तस्य गणेशादि पंचदा पूजा मा वाग्देवी वीणापाणि पूजन पाठ कर्मयमारम्भे शुभाय भवतु, शुभं भवतु, शुभानि भवन्तु। शङ्ख मयो ओम गणेश। আমি। গণপতয় হটে আবাহ্যামি স্থাপয়ামি পূজয়ামি ধ্যায়ামি নমস্কার। ওম বর্ণস্য সম্মানস্য বর্ণস্বরূপ সদান্যাসে ব্রহ্মস্য সদামাসিব। ওম ভূর্ভুবস্ব বর্ণায় নমঃ, বর্ণায় ঘটাবায়াগচ্ছ। ওম আকৃষ্ণ রুদস্যাবতমানন্দেশ্বর নমো সন্মতঞ্চয়নেন সবিতারথেন দেবয়াদি ভুবনানি বস্যম ভূর্ভুবস্বাদিত্যাদি নবগ্রহ নমঃ ଆଦିତ୍ୟାୟ। ମୁଁ ବା ସ୍କୁଲରୁ ଆସିଲା କତୁରୁ ଦେଖିନି। ମା ଗ୍ରାମ ଦେବତାୟ ନମୋ ନମଃ, ମା ଗ୍ରାମ ଦେବତାୟ ହୋ ଆବାୟାଗଚ୍ଛ। ଓମ୍ ତଦ୍ବିଷ୍ଣୁ ପରଂ ପଦଂ ସଦା ପଶ୍ୟନ୍ତି ସୂରୟ ଦିବିବ ଚକ୍ରାଂ ଭୁବସ୍ୟ ଲକ୍ଷ୍ମୀନାରାୟଣ, ଲକ୍ଷ୍ମୀନାରାୟଣ ଦେବାୟ ଗଚ୍ଛ। ଓମ୍ ତ୍ରୟମ୍ବକଂ ଯଜାମହେ ସୁଗନ୍ଧି ପୁଷ୍ଟିବର୍ଦ୍ଧନಂ ଉର୍ବାରୁକମିବ ବନ୍ଧନାତ୍ମକମକ୍ଷମତାପ। ଓମ୍ ତ୍ରୟମ୍ବକାଈଶ୍ୱରାୟ ଭଗବାନାୟ ଶାମ୍ବ ସଦା ଶିବାୟ। ଓମ୍ ନିଦ ହେଲାଣି। ଖାଇସାରିଛି ତ? ଓମ୍ ପାବକାନ ସରସ୍ୱତୀ ଖାଇ ଯଜ୍ଞ ବିଷ୍ଣୁ ଧୀରାବସୁ। ଓମ୍ ଭୂର୍ଭୁବସ୍ସୁ ମା ସରସ୍ୱତୀ ଦେବୀ ନମଃ, ମା ସରସ୍ୱତୀ ଦେବୀ ହୋଟେ ଆବାହ୍ୟାମି ସ୍ଥାପୟାମି ପୂଜୟାମି ଧ୍ୟାୟାମି ତତ୍ତ୍ୱ ନମସ୍କାର କରୋମି। ଓମ୍ ଅସೈ ପ୍ରାଣା ପ୍ରତିଷ୍ଠନ୍ତୁ, ଅସೈ ପ୍ରାଣା ସରନ୍ତୁ ଚ, ଅସೈ ଦେବ ସମର୍ଚାଏ ମାମହେତି କଶ୍ଚନ। ଓମ୍ ମନୋଜ୍ୟୋତି ଦିଗସ୍ୟତା ନାଦସ୍ୟ ବୃହସ୍ପତି ପ୍ରାଣ ପ୍ରତିଷ୍ଠା ସୁପ୍ରତିଷ୍ଠୋର୍ଭବ। ଓମ୍ ଭୂର୍ଭୁବସ୍ସ ଗଣେଶାଦି ପଞ୍ଚଦେବତାଭ୍ୟୋ ମା ବାଗ୍ଦେବୀ ବୀଣା ପାଣି ସରସ୍ୱତୀ ଦେବୀ ଶୁଦ୍ଧ ଜଳେନ ତୀର୍ଥ ଜଳେନ ଗନ୍ଧ ଜଳେନ ସ୍ନାପୟାମି ସ୍ନାପୟ। ଓମ୍ ଗଙ୍ଗୋଦକେନ ସଂଯୁକ୍ତ ଏ ଚନ୍ଦନେନ ସୁବାସିତେ ସ୍ନାନଂ କୃତ୍ବା ଗଳେ ଦେବ ଏ ତଥା ସଙ୍କେ ପୁରୁଷୋତ୍ତମେ। ଓମ୍ ଗଙ୍ଗା ସରସ୍ୱତୀ ଦେବା ଏ ପୟସ୍ମି ନର୍ମଦା ଦେବୀ ସ୍ନାପୟାର୍ଥେ ମୟା ଦେବା ଦେବୀ ତଥା ସନ୍ତି ପୁରୁଷୋତ୍ତମେ। ଓମ୍ କାବେରୀ ନର୍ମଦା ଦେବୀ ତୁଙ୍ଗଭଦ୍ରା ସରସ୍ୱତୀ ଗଙ୍ଗା ଚ ଯମୁନୈ ସର୍ବା ସ୍ନାନାର୍ଥଂ ପ୍ରତିଗୃହ୍ୟତାଂ। ଓମ୍ ପଞ୍ଚାମୃତ ମୟାମୃତଂ ପୟୋଦଧି ଘୃତଂ ମଧୁ ଶର୍କରା ଚ ସମାଯୁକ୍ତଂ ସ୍ନାନାର୍ଥଂ ପ୍ରତିଗୃହ୍ୟତାଂ। ଓମ୍ ଭୂର୍ଭୁବସ୍ସ ଗଣେଶାଦିମ ବାଗ୍ଦେବୀ ବୀଣାପାଣି ସରସ୍ୱତୀ ଦେବୀ ଶୁଦ୍ଧ ଜଳେନ ତୀର୍ଥ ଜଳେନ ଗନ୍ଧ ଜଳେନ ପଞ୍ଚାମୃତ ଜଳେନ ସ୍ନାପୟାମି ସ୍ନାପୟ। ଆସନଂ ନମଃ, ପାଦାସନ ନମଃ, ପାଦ୍ୟଦ୍ୱାୟ ନମଃ, ଅର୍ଘ୍ୟଂ ଶିରସି ସ୍ୱାଗନ୍ଧୟଂ ନମଃ, ପୁଷ୍ପାଣି ଭୂଷଣ ଧୂପୟଂ ସ୍ୱାହା। ଓಂ ବନସ୍ପତି ରସ ଦିବ୍ୟ ଗନ୍ଧାଢ୍ୟଂ ସୁମନୋହର ଆଘ୍ରେୟଂ ପୂଜିତ ଦେବାଦେବୀ ଧୂପୟଂ ପ୍ରତିଗୃହ୍ୟତାଂ। ଓಂ ଅଗ୍ନିଜ୍ୟୋତି ରବିଜ୍ୟୋତି ଚନ୍ଦ୍ରଜ୍ୟୋତି ତଥୈବ ଚ ସଏବ ଜ୍ୟୋତିରୂପେଣ ଦୀପରୂପଂ ସମର୍ପये ଦୀପୟଂ ଦର୍ଶୟାମି। ଧୂପଦୀପାନନ୍ତେ ସର୍ବପତ୍ରାର୍ଥେ ଫଳମୂଳାନି ମିଷ୍ଟକାଦି ଉପହାର ନୈବେଦ୍ୟଂ ସମର୍ପୟାମି। ଓମ୍ ବୀକ୍ଷଣଂ ବୃକ୍ଷଣଂ ଚୈବ ତାଡ଼ନଂ ଚ ବଣ୍ଠନଃ ତନାବାହନ ସଂସ୍ଥାପନ ସନ୍ନିଧାନ ସୁନିରୋଧ ମଣ୍ଡ ହୃଦାନ ଶିରସେ ଶିଖାୟ ଭଗବତାନ ଭୂଷଣ। ଓମ୍ ଗଣାନନ୍ତା ଗଣପତି ଭବାମୟ ଭ୍ୟାନନ୍ତା ପ୍ରିୟଂପତି ଭବାମୟ ନିଧିନଙ୍କ ନିଧିପତି ଭବାମୟ ବସ୍ତୁ ମମ ଭୂର୍ଭୁବସ୍ସ ଗଣେଶାଦି ବାଗ୍ଦେବୀ ସରସ୍ୱତୀ। ଓମ୍ ପାବକାନ ସରସ୍ୱତୀ ଦ୍ରାଦେବୀ ଦ୍ରାବିଣୀବତୀ ଯଜ୍ଞ ବିଷ୍ଣୁ ଧିୟାବତୁ ଭୂର୍ଭୁବସ୍ସ ମା ସରସ୍ୱତୀ ଦେବୀ ସଫଳମାନି ଉପହାର ନୈବେଦ୍ୟଂ ଶରଣାଘଟ୍ରାଣାୟ ସ୍ଥାପନାୟ ସ ଓମ୍ ହସ୍ତେ ପୁଷ୍ପଂ ଗୃହୀତ୍ୱା ଗଣପତି ସ୍ତୁତିଂ ପଠେ। ଓମ୍। ଗଜାନନ ସେବିତଂ କପିଥଜମ୍ବୁ ହଜାରୁଭକ୍ଷଣ ଉମାସୁତଂ ସୁଖବିନାଶକାରକଂ ନମାମି ସର୍ବାଦମଙ୍ଗଳ। ଓಂ ବିଘ୍ନରାଜାୟ ଶିବପୁତ୍ରାୟ ପାର୍ବତୀ ନନ୍ଦନ କୁମାରାୟ ଗଜାନନାୟ ବିଭୋତ୍ରାୟ ମୁଷିକ ବାହନାୟ ସନ୍ତୁଷ୍ଟ ଭବ। ହସ୍ତେ ପୁନଃପୁଷ୍ପଂ ଗୃହୀତ୍ବା ଲକ୍ଷ୍ମୀ ନାରାୟଣ ସ୍ତୁତିଂ ପଠେ। ଓಂ କସ୍ତୁରୀ ପଟଳେ ବକ୍ଷସ୍ଥଳେ କୌସ୍ତୁଭ ନାସାଗ୍ରେ ବରମୁକ୍ତିକಂ ବେଣୁ କରେ କଙ୍କଣ ସର୍ବାଙ୍ଗେ ହରିଚନ୍ଦନଂ ସୁଲଳିତଂ କଣ୍ଠେ ଚ ମୁକୁଟାବଳୀ ଗୋପସ୍ତ୍ରୀ ପରିବେଷ୍ଟିତ ବିଜୟତେ ଶ୍ରୀ ଗୋପାଳ ଚୂଡ଼ାମଣି। ଭଜ ଭଜ ଏକ ମଣ୍ଡନ ସମସ୍ତ ଦୋଷ ଖଣ୍ଡନಂ ଭଜ ଭଜ ଏକ ମଣ୍ଡନ ସମସ୍ତ ଦୋଷ ଖଣ୍ଡନଂ ସଭକ୍ତ ଚିତ୍ତ ରଞ୍ଜନଂ ସଦୈବ ଦେବ ନନ୍ଦନଂ ସପିଚ୍ଛ ପୁଚ୍ଛ ମସ୍ତକଂ ସୁନାଦ ବେଣୁ ହସ୍ତକಂ ଏ ଅନଙ୍ଗ ରଙ୍ଗ ସାଗରಂ ନମାମି କୃଷ୍ଣ ନାଗରಂ ଏ ଅନଙ୍ଗ ରଙ୍ଗ ସାଗରಂ ନମାମି କୃଷ୍ଣ ନାଗରಂ। ଓಂ ନମୋ ନାରାୟଣାୟ ସନ୍ତୁଷ୍ଟ ଭବ। ହସ୍ତେ ପୁଷ୍ପଂ ଗୃହୀତ୍ବା ମା ଭଗବତୀ ମା ଲକ୍ଷ୍ମୀ ଦେବୀ ମା କମଳା ଦେବୀ ମା ନା। ବିମଳା ଦେବୀ ମା ସାରଳା ଦେବୀ ହେ ହସ୍ତେ ପୁଷ୍ପଂ ପ୍ରାର୍ଥୟେ। ଓಂ ନମସ୍ତେସ୍ତୁ ମହାମାୟେ ଶ୍ରୀପୀଠେ ସୁରପୂଜିତେ ଶଙ୍ଖଚକ୍ର ଗଦାହସ୍ତେ ମହାଲକ୍ଷ୍ମୀ ନମସ୍ତୁତେ। ଓಂ ଆଦ୍ୟନ୍ତ ରୋହିତ ଦେବୀ ଆଦ୍ୟାଶକ୍ତି ମହେଶ୍ୱରୀ ଯୁଗଜ୍ଞ ଯୁଗ ସମ୍ଭୂତେ ମହାଲକ୍ଷ୍ମୀ ନମସ୍ତୁତେ। ଓಂ ସିଦ୍ଧି ବୃଦ୍ଧି ପ୍ରଦେ ଦେବୀ ଭକ୍ତି ମୁକ୍ତି ପ୍ରଦାୟିନୀ ମନ୍ତ୍ରପୂତେ ସଦା ଦେବୀ ମହାଲକ୍ଷ୍ମୀ ନମସ୍ତୁତେ। ଆସ୍ଥାନ ତଳେ ଉଭା ହୋଇ ପୁରନ୍ଦର ସ୍ତୁତି ଜଣାନ୍ତି ଲକ୍ଷ୍ମୀଙ୍କୁ ଯୋଡ଼ିବେ ନିକର। ଶ୍ରୀପୀଠେ ପୂଜା କରନ୍ତି ତତେ ସୁର ମରେ ଶଙ୍ଖ ଚକ୍ର ଗଦା ପଦ୍ମ ଥାଏ ତୋର କୋରେ। ଧନ ଧର୍ମ ଯଶ ବୃଦ୍ଧି କରୁ ତୁ ଜଗତେ ମହାଲକ୍ଷ୍ମୀ ନମସ୍କାର କରୁଅଛି ତୋତେ। ଓಂ ଭୂର୍ଭୁବସ୍ୱ ଲକ୍ଷ୍ମୀ ନାରାୟଣ ସନ୍ତୁଷ୍ଟ ଭବ। ହସ୍ତେ ପୁନଃ ବାବା, ଫୁଲ ନଉନୁ। ଶିବ ପାର୍ବତୀ ପ୍ରାର୍ଥୟେ। ଗୋପିନୀ ବାସିନୀ ଦୃଷ୍ଟ ବିନାଶିନୀ ଘର ଘର ନାଦିନୀ ହାସରତେ ଘଣ୍ଟ ବିନୋଦିନୀ ଡମ୍ବୁରୁ ବାହିନୀ ନୃତ୍ୟ ବିଳାସିନୀ ନୃତ୍ୟରତେ କୁଙ୍କୁମ ମାର୍ଦିନୀ କୁଞ୍ଜ ସୁଲୋଚନୀ ମନ୍ଥର ଗାମିନୀ ଗାନରତେ। ଜୟ ଜୟ ମାତ ଦୁର୍ଗତି ନାଶିନୀ ଶଙ୍କର ଘରଣୀ ରଖ ମତେ। ଜୟ ଜୟ ମାତ ଦୁର୍ଗତି ନାଶିନୀ ଶଙ୍କର ଘରଣୀ ରଖ ମତେ। ଓಂ ଭୂର୍ଭୁବସ୍ୱ ଶିବ ପାର୍ବତୀ ଦେବୀ ସନ୍ତୁଷ୍ଟ ବରଦର ଭବ। ହସ୍ତେ ପୁନଃପୁଷ୍ପଂ ଗୃହୀତ୍ବା ମା ବାଗ୍ଦେବୀ ବୀଣା ପାଣି ସରସ୍ୱତୀ ଦେବୀ ସ୍ତୁତିଂ ପଠେ। ମା ସରସ୍ୱତୀ ଦେବୀ ସ୍ତୁତିଂ ପଠେ। ବାବା, ବାବା, ଚକୋଲେଟ ଦେମି। ଯାସତ ପଦ୍ମାସନା ଯାବିନା ବୃନ୍ଦ ମଣ୍ଡିତକ ଯା ଶୁଭ୍ର ବସ୍ତ୍ରାବୃତା ଯା ବ୍ରହ୍ମା କେତେ ଥର ଧରିଲାଣି? କେତେ ଥର ଧରିଲାଣି? ବନ୍ଦିତା ସା ମାଂ ପାତୁ ସରସ୍ୱତୀ ଭଗବତୀ ନିଃଶେଷ ଜାଢ୍ୟାପହା। ସରସ୍ୱତୀ ମହାମାୟୀ ଦିବ୍ୟେ କମଳ ଲୋଚନୀ ମମ କଣ୍ଠେ ବସତି ନିତ୍ୟଂ ବାଗ୍ଦେବୀ ନମସ୍ତୁତେ। ଓଇଲେ ସରସ୍ୱତୀ ନିର୍ମଳ ବର୍ଣ୍ଣେ ରତନ ବିଭୂଷିତ କୁଣ୍ଡଳ କର୍ଣ୍ଣେ ଗଳାର ଗଜମୋତି ମୁକ୍ତାର ହାର ଦିଅ ମା ସରସ୍ୱତୀ ବିଦ୍ୟାର ଭଣ୍ଡାର ଦିଅ ମା ସରସ୍ୱତୀ ବିଦ୍ୟାର ଭଣ୍ଡାର ଦିଅ ମା ସରସ୍ୱତୀ ବିଦ୍ୟାର ଭଣ୍ଡାର। ଓ ଜଳ ପୂରିତ ଲୋଚନ ଭାରେ ତନ ଜଗତ ମୁକ୍ତାର ହାରେ। ଏ ବାବା, ରିଙ୍କି ପଳା, ଆ ରିଙ୍କି ପଳେଇଆ, ସେ ବଦମାସି ହଉଛି। ନେ ଏପଟକୁ ଆ। କାହା ଲଟଟା? ओम क्लीं गुरुदेवाय नमः। गुरुदेवाय आवाहयामि स्थापयामि पूजयामि ध्यायामि ततो नमस्कार करोमि। ओम गुरुदेवाय विद्महे परम ब्रह्माय धीमहि तन्नो गुरु प्रचोदयात्। ओम गुरुदेवाय विद्महे परम ब्रह्माय धीमहि तन्नो गुरु प्रचोदयात्। ओम गुरुदेवाय विद्महे परम ब्रह्माय धीमहि तन्नो गुरु प्रचोदयात्। ନା, ସେ ଆପେ ହଉଛି। ଆପେ। ପାଦରାୟ ମধ্যମ ଶ୍ରେଷ୍ଠ ଗମ୍ଭୟ ନମଃ। ଏ ପୁଷ୍ପାଣି ବସ ଧୂପୟଂ ସ୍ୱ ଦୀପୟଂ ସ୍ୱ ଧୂପଦୀପାନ୍ତେ ସର୍ବପଦାର୍ଥେ ଏଷ ପଞ୍ଚାମୃତ ଉପହାର ନୈବେଦ୍ୟଂ ସମର୍ପୟାମି। ହସ୍ତେ ପୁଷ୍ପଂ ଗୃହୀତ୍वा ଆଳାପ ଧ। ଦେବଂ ସ୍ତୁତ୍ୟେ। ଆ ରିଙ୍କି ପଳେଇଆ, ସେ ଯେ ନ ଧରିବ ପଳେଇଆ। ଗୁରୁଦେବ ମହେଶ୍ୱର ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ। ପିତା ମାତା ଗୁରୁ ଶିକ୍ଷା ଦୀକ୍ଷା ଗୁରୁ, ପିତା ମାତା ଗୁରୁ ହାତ ଶିକ୍ଷା ଯୋଡ଼। ଦୀକ୍ଷା ଗୁରୁ। ହାତ ଯୋଡ଼। ରିଙ୍କି ହାତ ଯୋଡ଼। ଗୁରୁ ଏବେ କରିଦେ, ଏବେ କରିଦେ, ଏବେ କରିଦେ। ଶିଖୁଛି ଶିଖି ଏ ଚକ ଦେବିନି। ଶିଖି ଚାଲିଥିବି ଗୁରୁମୟ ଏ ସଂସାର। ଓಂ ଭୂର୍ଭୁବସ୍ୱ ଗୁରୁଦେବାୟ ତ ସନ୍ତୁଷ୍ଟ। ସେଇ ପଲିଥିନ୍ ଅଛି ଯୋଉଟା। ଆଉ ତମେ ଏଠି ଲକ୍ଷ୍ମୀପତି କଣ କରୁଛ? ସେଇଟା ସେଇଟା ସବୁଜ ହଳଦିଆ ଜଳ। ଏ ସେଇଟା ହଁ। ମା ଆଇଲାଣି। ଓಂ ନମୋ ଗଣେଶ ବିଘ୍ନେଶ ଗିରିଜାନନ୍ଦନ ପ୍ରଭୁ ମମ ବିଘ୍ନ ନିହାତ୍ୟାସୁ ସର୍ବସିদ্ধି ପ୍ରଦୁ ଭବ। ଓಂ ଗଣେ ନାରାୟଣ ରୁଦ୍ରେ ଅମ୍ବିକେ ଭାସ୍କର ତଥା ଭିନ୍ନା ଭିନ୍ନା ନ କର୍ତ୍ତବ୍ୟଂ ପଞ୍ଚୁଦେବ ନମସ୍ତୁତେ, ପଞ୍ଚୁଦେବ ନମସ୍ତୁତେ, ପଞ୍ଚୁଦେବ ନମସ୍ତୁତେ। ଆସନ ଏଠି ମୋ ପାଖକୁ। ବାବା ଘୁଞ୍ଚିଆ। ନା ନା, ସେ ବସେ। ବାବା ତମେ ତ ଯାଇ ପଳେଇ ଆସ, ତମ ନାଜ କରି ଆସ। ତିନିଟା ଶୂନ ଲେଖିଛ, ବ୍ରହ୍ମା ବିଷ୍ଣୁ ମହେଶ୍ୱର, ତାକୁ କହିଦେବ। ଓಂ ନମଃ ବ୍ରହ୍ମଣ୍ୟ ଦେବାୟ ବ୍ରାହ୍ମଣ ହିତାୟ ଚ ଏ ଜଗଦ୍ଧିତାୟ କୃଷ୍ଣାୟ ଗୋବିନ୍ଦାୟ ନମଃ ନମଃ। ଓಂ ଆଦିତ୍ୟାଦି ଗ୍ରହ ସର୍ବେ ନକ୍ଷତ୍ରାଣि ରହିଥ, ରହିଥ। ଦୀର୍ଘାୟୁ ପ୍ରୟଛନ୍ତୁ ଚିରଜୀବି ସୁବାଳକ। ବ୍ରହ୍ମା କୁହ। ବ୍ରହ୍ମା। କୁହ। ବ୍ରହ୍ମା। କୁହ ବ୍ରହ୍ମା, ହଁ, ବିଷ୍ଣୁ। ବିଷ୍ଣୁ। ମହେଶ୍ୱର। ମହେଶ୍ୱର। ଆଉ ଲେଖ ଶ୍ରୀ ଶ୍ରୀ, ଦିଟା ଶ୍ରୀ ଲେଖ, ଶ୍ରୀ ଶ୍ରୀ। ଆଳାପ। ହଁ, ଶ୍ରୀ କୁହ। ହଁ, କହିଦଉଛି। ଆଉ ଗୋଟେ ଶ୍ରୀ ଲେଖ, ଶ୍ରୀ ଗଣେଶାୟ ନମଃ, ଗଣେଶାୟ ନମଃ। ଶ୍ରୀ ଶ୍ରୀ ଗଣେଶାୟ ନମଃ। ଗ ଗଣେଶ ସାୟ। ମୁଦ୍ରେଶ। ମୁଦ୍ରା ମୁଦ୍ରା ସାୟ ସାୟ ଉତସ୍ତୟ ନମ ନ ମୋର ବିସର୍ଗ। ନରେ ବିସର୍ଗ। ହଁ, ମୋର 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 ନମଃ ମ ଲେଖେ ନା, ବାସ୍ ମୋରେ ମୋର ବିସର୍ଗ ଲାଗେ। ଏଇ ବିସର୍ଗଟା ଏଇଠି ଲାଗେ, ମୋ ପାଖରେ ଲାଗେ, ବାସ୍। ହଁ। ଶ୍ରୀ ଗଣେଶ, ଶ୍ରୀ ଶ୍ରୀ ସରସ୍ୱତୀ ନମଃ। ତାର ଦିଟା ଶ୍ରୀ ଲେଖେ, ସରସ୍ୱତୀ ନମଃ। ବାବା କହ ଶ୍ରୀ। ଆଉ କୋଉଠି ରଖିଦେଉଛି? ହଁ, ଲେଖ ଲେଖ କହ ତ। ଜେଜେ କହିବେ, ତୁ ଲେଖ। ଟିକେ ମା ହଳଦୀ ଗୁଣ୍ଡ ଦରକାର ଥିଲା, ଆଣିବ। କଣ ଲେଖିବି? ଶ୍ରୀ ଶ୍ରୀ ସରସ୍ୱତୀ ନମଃ। ଫୋଟୋ ଫଟି। ଧର ବାବା, ହଁ। ଆଳାପ କହିବୁ ଲେଖିଛାଇନେ। ଶ୍ରୀ ଶ୍ରୀ ସରସ୍ୱତୀ। ଶ୍ରୀ ଶ୍ରୀ ସରସ୍ୱତୀ। ସରଦନ୍ତେଶ। ସର୍ବ ଗ ହଁ। ସର ସର ସ୍ୱସ୍ତି। ଦନ୍ତ। ଏ ବଭଳା କରି ଲାଗେ ଏଠି ଦନ୍ତେଶ ଲେଖ, ଦନ୍ତେଶ ଲେଖ। ସର ଦନ୍ତେଶ ଲେଖ। ଦନ୍ତେଶ ଲେଖ, ବଭଳା ଲେଖ। ସରସ୍ୱତୀ ଦନ୍ତେଶ ବସ। ଏ ବଭଳା କଲୁ ତୋର? ହଁ ବଭଳା। ହଁ, ତୋର ଦିଗ କାଟି। ଏଇ ଏକାଦଶୀ ଯୋଉଟା ଲାଗେ ଭାଇ, ସରସ୍ୱତୀ ନମଃ। ଦନ୍ତେଶ ଲେଖ। ହଁ, ଦନ୍ତେଶ ଲେଖ। ହଁ। ସରସ୍ୱତୀ ନମଃ, ଏଠି ନମଃ ଲେଖ। ନ ମରେ ବିସର୍ଗ, ବିସର୍ଗ, ନମଃ। ହଁ। ଆଳପ କହ ଶ୍ରୀ ଶ୍ରୀ ମା ସରସ୍ୱତୀ ନମଃ। ଆଉ ଟିକେ ପଢେଇ ଦିଅ ସେଟା, ତିନିଥର ପଢେଇ ଦିଅ। ହଉ, ପଢେଇ ଦିଅ। ଶ୍ରୀ ଶ୍ରୀ ଓಂ ବ୍ରହ୍ମା, ଓಂ ଓಂ ବ୍ରହ୍ମା ବିଷ୍ଣୁ ବିଷ୍ଣୁ ମହେଶ୍ୱର। ମହେଶ୍ୱର। ହଁ। ନିଅ ଦେଖିଏ। ଓಂ ତମ ଧର, ତମ ଦିନ ନାଚ କରି ଧର, ତମ ଧର, ଅଛି ଅଛି ଅଛି। ଓಂ କୁହ। ଓಂ ବ୍ରହ୍ମା ବିଷ୍ଣୁ ମହେଶ୍ୱର। ମହେଶ୍ୱର। ହଁ, ଓಂ। ଓಂ ବ୍ରହ୍ମା ବ୍ରହ୍ମା ବିଷ୍ଣୁ ବିଷ୍ଣୁ ମହେଶ୍ୱର। ମହେଶ୍ୱର। ଓ ଶ୍ରୀ ଶ୍ରୀ ଦେଖ କିଛି ଲେଖ ଶ୍ରୀ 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 ଗଣେଶାୟ ନମଃ। ଗଣେଶାୟ ନମ, ଗଣେଶାୟ ନମ। କହିଦିଅ। ଗଣେଶାୟ ନମ। ହଁ, ଶ୍ରୀ ଶ୍ରୀ କୁହନି ଗଣେଶାୟ ନମଃ। ହଁ, ଶବ୍ଦ କାଢ ନଳିଦିଅ। ଶ୍ରୀ ଶ୍ରୀ କୁହ, ତମେ ଆଣିବ କୁହ, ଶ୍ରୀ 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 ସରସ୍ୱତୀ ନମଃ। ସରସ୍ୱତୀ ନମ। ଓಂ ଶ୍ରୀ ଶ୍ରୀ ଓಂ ଶ୍ରୀ ଶ୍ରୀ ସରସ୍ୱତୀ ନମଃ। ସରସ୍ୱତୀ ନମ। ଓಂ ଶ୍ରୀ ଶ୍ରୀ ଓಂ ଶ୍ରୀ ଶ୍ରୀ ସରସ୍ୱତୀ ନମଃ। ସରସ୍ୱତୀ ନମ। ମାଝେ ହଳଦୀ ଗୁଣ୍ଡ ଆଣ। ଏଇ ଡବା। ହେଲା, ଓಂ ଶ୍ରୀ ଶ୍ରୀ ସରସ୍ୱତୀ ନମ, ଗଣେଶାୟ ନମ। ହଁ, ଲିଭେଇ ଦେଇକି ତା କଣ କରିବ, ତା ମଥା ଟିକେ ମାରିବ। ମୁଁ ନେବି ନା? ହଁ, ତା ହାତ ଧରିକି ଦେଇଦିଅ। ଖଡ଼ିଟା ଦିଅ, ଖଡ଼ିଟା ଦିଅ। ହଁ। ନିବା। ନେବ। ଓଁ ହିମାଂଶୁ ଶୀତରଶ୍ମି ସାରନାଥ ଶଶାଙ୍କ ସଦାନ୍ଧନ ଓଁ ଅଶ୍ୱତ୍ଥାମାବଳି ବ୍ୟାସ ହନୁମାନ ମହାବଳ ପରଶୁ କୃପାରାମଶ୍ଚୈବ ସପ୍ତତେ ଚିରଦିମ୍ବିନଃ ଓಂ ଜନଧାତା ବୃହସ୍ପତେ ଇନ୍ଦ୍ରସ୍ୟ ଦାୟୁଷ୍ୟବପତେ ତେନ ଦେବ ପାମି ବ୍ରହ୍ମଣା ଦିବାକର ଜୀବନାୟ ଦଶସହସ୍ର ବ୍ରାହ୍ମଣାନାଂ ଆଶୀର୍ବାଦं ସତ୍ୟା ଭବନ୍ତୁ, ଶୁଭं ଭବତୁ, ଶୁଭାନି ଭବନ୍ତୁ। ଓଁ ଆଦିତ୍ୟା ବିଗ୍ରହ ସର୍ବେ ନକ୍ଷତ୍ରାणि ତରାଶୟ ଦୀର୍ଘାୟୁ ପ୍ରୟଚ୍ଛନ୍ତୁ, ଚିରଜୀବିତୁ ବାଳକ, ଧନଧାନ୍ୟ ଧରାଧର୍ମ କୀର୍ତ୍ତିମାୟ ଦୋଷ ଶ୍ରିୟ ଦୁର୍ଗାନ ମହାଲକ୍ଷ୍ମୀ। ହଁ ବା, ମୁଣ୍ଡରେ ମାରିଦେ। ଦି ହାତ ଧରି ମୁଣ୍ଡ ମାରିଦେ। ହଉ, ତମେ ଜୁହାର ହୁଅ। ଆଉ ଜୁହାର। ତମେ ମୁଣ୍ଡ ଲଗେଇ ଜୁହାର ହୁଅ। ଖାଲି ଏଇ ଖାଲି ମୁଣ୍ଡ। ମୁଣ୍ଡ ଲଗେଇ ଜୁହାର। ହଁ, ଜୁହାର। ଆଉ ଜୁହାର ହୋଇ ଏଇଠି ମୁଣ୍ଡ ଏଇ ହଁ, ରହୁଛି। ଭୂମି ସ୍ଥଗିତ ପାଦାନାଂ ଭୂମି। ହଁ, ଯେ ଫାଷ୍ଟ ହେଇଯିବେ ଏଇ ରିଙ୍କି ଜୁହାର ହେଲା। ତମେ ଦାଦାଧୀନ ତମେବ ଶରଣଂ ପ୍ରଭୁ ଆବାହନଂ ଜାନାମି। ଇଆଡ଼ିକି, ଠାକୁର ଆଡ଼ିକି। ଏଇଆଡ଼ିକି, ଠାକୁର ଆଡ଼ିକି। ଭାବ ବିଦ୍ୟାଂ ପାଠମ ଜାନାମି, କ୍ଷମସ୍ୱ ପରମେଶ୍ୱର, କ୍ଷମସ୍ୱ ପରମେଶ୍ୱରୀ, ତମେବ ମାତା ଚ ପିତା ତମେବ, ତମେବ ବନ୍ଧୁ ଚ ସଖା ତମେବ, ତମେବ ବିଦ୍ୟା ଦ୍ରବିଣଂ ତମେବ, ତମେବ ସର୍ବଂ ମମ ଦେବ ଦେବ, ତମେବ ସର୍ବଂ ମମ ଦେବୀ ଦେବୀ। ଓಂ କାୟେନ ବାଚା ମନସେନ୍ଦ୍ରିୟୈର୍ବା ବୃଦ୍ଧାତ୍ମନା ବା ପ୍ରକୃତେ ପ୍ରଭାତ କରୋମି ଯଦ୍ୟ ସକଳଂ ପରସ୍ମୈ ନାରାୟଣୈବ ସମର୍ପୟାମି। ତା ହାତ ଧରିକି। ଛାଡ଼ି ଦେବି।